ມີໜໍ່ໄມ້ຢູ່ກໍດຽວຢູ່ຫຼັງບ້ານ ພີ່ນ້ອງເອີຍ ກິນໄດ້ເບິດປີເອົາໂລດ. ໜໍ່ໄມ້ກໍນີ້ມັນຊິອອກຕະຫຼອດເລີຍ ເພາະວ່າມັນຢູ່ໃກ້ບ້ານ, ບໍ່ແມ່ນວ່າຢູ່ໃກ້ບ້ານຊື່ໆໃດ໋ ພີ່ນ້ອງເອີຍ, ຢູ່ຕິດກັບໂຕຄົວເອົາໂລດ. ເວລາເຮົາທຳກັບເຂົ້າ ຫຼືວ່າລ້າງຜັກລ້າງຫຍ້າລ້າງປາ ຫຼືວ່າລ້າງອີ່ຫຍັງກະຢ່າເນາະ, ນ້ຳມັນເຮົາກະເທລົງໄປເລີຍ, ເທຫົດມັນຊຸມື້ຊຸມື້ ມັນກະເລີຍໄດ້ສານອາຫານ ແລ້ວກະໄດ້ນ້ຳນຳ, ມັນກະເລີຍອອກໜໍ່ ອອກໜໍ່ຕະຫຼອດປີເອົາໂລດ. ເວລາຢາກແກງຢາກໝົກກະສຳບາຍຈ້າ ບໍ່ຕ້ອງໄປໃສໄກ. ມື້ນີ້ກະຄືກັນຈ້າ ຫຼານຊາຍຫຼານສະໃພ້ເພິ່ນມາຈາກກຸງເທບເນາະ, ຍາຍວີກະເລີຍຊິເຮັດແກງໜໍ່ໄມ້ປັນເພິ່ນກິນ. ແລ້ວກະຂາດບໍ່ໄດ້ເລີຍກະຄືເມນູປະຈຳບ້ານ ປາໜຶ້ງໝາກນາວນັ້ນເອງ. ແລງນີ້ເຮົາກະຊິເຮັດກັບເຂົ້າກິນຊຸມກັນຄືເກົ່າ, ເອີ້ນພີ່ເອີ້ນນ້ອງມາກິນຊຸມກັນເນາະ ເພາະວ່າຫຼານຊາຍເພິ່ນມາຈາກກຸງເທບ. ແລ້ວກະຊິມີເມນູໝົກຂີ້ປານຳ. ແກງໜໍ່ໄມ້ວັນນີ້ກະເປັນຝີມືຂອງປ້າດາ. ພໍດີໄທກຸງເທບມາເນາະ ເພິ່ນກະຊົງຊິຢາກກິນອາຫານບ້ານໆເຮົາ. ຍາຍວີກະເລີຍຈັດແກງໜໍ່ໄມ້ແຊບໆ ໃສ່ຫຼາຍຢ່າງເລີຍ, ບໍ່ວ່າຊິເປັນເຫັດລວມ ຫຼືວ່າບັກອຶນ້ອຍ, ແລ້ວກະຂາດບໍ່ໄດ້ເລີຍກະຄືຜັກຄາ ຫຼືວ່າຜັກຊະອົມນັ້ນເອງ. ບ້ານຂອງຍາຍວີຊິແກງໜໍ່ໄມ້ໃສ່ປາເດີພີ່ນ້ອງເດີ, ຄັນບໍ່ມີປາກະຊິໃສ່ກະດູກໝູແທນ. ເພິ່ນກະຊິແກງກັນລັກສະນະນີ້ແຫຼະ, ບ້ານອື່ນກະຄົງຊິບໍ່ມີດອກເນາະ. ກະຄືວ່ານັ້ນແຫຼະເນາະ, ແລ້ວແຕ່ບ້ານໃຜບ້ານມັນຊິແກງລັກສະນະໃດ, ສ່ວນບ້ານຂອງຍາຍວີແກງລັກສະນະນີ້ແຫຼະຈ້າ. ແກງໜໍ່ໄມ້ຮ້ອນໆ ກິນກັບເຂົ້າໜຽວຈ້າວັນນີ້, ແລ້ວກໍຈະມີປາໜຶ້ງມະນາວດ້ວຍ. ແຕ່ວ່າວັນນີ້ພິເສດໜ້ອຍ ມີແໜມເນືອງດ້ວຍ. ພໍດີຫຼານຊາຍເພິ່ນໄປຮັບເມຍກັບລູກເພິ່ນຢູ່ອຸດອນເນາະ, ເພິ່ນກະເລີຍຊື້ແໜມເນືອງມານຳ. ອັນນີ້ກະຊິເປັນເມນູອໍເດີບຈ້າທຸກຄົນ. ສົງໄສໜ້າຊິບໍ່ແມ່ນເມນູອໍເດີບເລ່ນໆດອກເນາະພີ່ນ້ອງເນາະ, ກິນໄປກິນມາຮູ້ສຶກວ່າອີ່ມເລີຍ. ບ້ານຂອງຍາຍວີກະຕ້ອງຈັດຊຸດໃຫຍ່ຢ່າງດຽວຈ້າທຸກຄົນ, ຄຳຊັ້ນມັນບໍ່ອີ່ມເນາະ ເພາະວ່າມັນມີຫຼາຍຄົນ. ສ່ວນຜັກກະຕ້ອງລົ້ນໝໍ້ເລີຍຈ້າ, ຜັກສະຫຼັດສົດໆ ເປັນຕາແຊບຂະໜາດເລີຍພີ່ນ້ອງເອີຍ. ສ່ວນແກງໜໍ່ໄມ້ຝີມືຂອງປ້າດາເພິ່ນ ຕອນນີ້ກະໃກ້ຊິແລ້ວລະຈ້າ. ຄົນນີ້ເພິ່ນແກງໜໍ່ໄມ້ແຊບຈ້າ, ເວລາມີແກງໜໍ່ໄມ້ກະຄືໜ້າທີ່ຂອງເພິ່ນແຫຼະ. ແກງໜໍ່ໄມ້ເຕັມໝໍ້ອ້າຍະເລີຍຈ້າທຸກຄົນ. ຊິມເບິ່ງໄດ້ທີ່ແລ້ວ, ຂັ້ນຕອນສຸດທ້າຍກະນີ້ເລີຍຈ້າ, ເອົາຜັກຄາລົງໄປເລີຍ. ຜັກຄາ ຫຼືວ່າຜັກຊະອົມ ກິ່ນຫອມໄປແປດບ້ານເກົ້າບ້ານເລີຍຈ້າທຸກຄົນ. ບ້ານໃດໄດ້ກິນ ຄັນບໍ່ມັກກະຂໍໂທດຂໍອະໄພກັນແລ້ວກັນເດີຈ້າ, ເພາະວ່າບ້ານນີ້ມັກຂະໜາດເລີຍ ແກງໜໍ່ໄມ້ໃສ່ຜັກຄາ. ຫຼານຊາຍເພິ່ນກະມາຮອດໃໝ່ໆເນາະ, ສົງໄສເພິ່ນຊິຫິວເຂົ້າ, ເພິ່ນກະເລີຍຫໍ່ແໜມເນືອງກິນກ່ອນ, ບໍ່ວ່າກັນເນາະ, ມັນໃຜຫິວກະກິນກ່ອນເລີຍ, ມັນໃຜມາກ່ອນກະກິນກ່ອນ, ມັນໃຜມາທີຫຼັງ ກັບເຂົ້າຂອງເຮົາກະຍັງມີອີກເຍອະ. ປາໜຶ້ງໝາກນາວມື້ນີ້ກະໂຕໃຫຍ່ໆ ຈັດເນັ້ນໆສອງຕົວເລີຍ, ມັນໃຜມາກ່ອນກະກິນກ່ອນໄປ, ສ່ວນຄົນມາທີຫຼັງກະກິນອີກໂຕໜຶ່ງເນາະ. ປາໜຶ້ງໝາກນາວນີ້ຫັ້ນເປັນເມນູປະຈຳບ້ານຍາຍວີເລີຍໃດ໋ພີ່ນ້ອງ. ແຂກໄປໃຜມາເນາະ, ເມນູທີ່ເຮົາເອົາມາເສີບ ເອົາມາຮັບແຂກນີ້ກະຄືປາໜຶ້ງມະນາວ. ມັນຈະເປັນເມນູກ່ອນເພື່ອນເລີຍຈ້າທຸກຄົນ, ຄິດຫຍັງບໍ່ອອກກະຄືປາໜຶ້ງມະນາວໄວ້ກ່ອນ. ມັນໃຜໄດ້ກິນກະບໍ່ຜິດຫວັງ, ເພິ່ນບອກວ່າແຊບກັນທັງນັ້ນເລີຍ, ຖາມຫາອີກພຸ້ນລະ. ເພິ່ນບອກວ່າເທື່ອໜ້າເຮັດໃຫ້ກິນອີກແດ່ເດີ, ບາງຄົນກະຢາກໄດ້ຮອດເຕົາພຸ້ນນະໄປນຳ. ພວກທີ່ມາຈາກເມືອງນອກເມືອງນາຢາກໄດ້ຮອດເຕົາກັບໄປນຳ ພີ່ນ້ອງເອີຍ, ກະເປັນຄວາມລຳບາກຂອງຍາຍວີອີກນັ້ນແຫຼະ. ລຳບາກຫາເຕົາໃຫ້ເພິ່ນເອົາເມືອບ້ານເພິ່ນນຳ. ເພິ່ນບອກວ່າຊິເອົາໄປເຮັດແບບລັກສະນະນີ້ແຫຼະກິນ, ເພາະວ່າເມນູປາໜຶ້ງມະນາວສູດອິດຕາເວດນີ້ທຳງ່າຍໆ ສະບາຍໆ, ຂະໜາດເດັກນ້ອຍຍັງເຮັດເປັນເລີຍເນາະ. ບູ້ຍ ອິດຕາເວດ ເຈົ້າຄືຕັກລົ້ນຕັກເຕັມແທ້ ເປັນຕາແຊບຄັກເນາະ ແກງໜໍ່ໄມ້ເຈົ້າ. ຍັງບໍ່ທັນໄດ້ຄ່ຳປານໃດເນາະ, ເມນູຂອງເຮົາກະເສັດເບິດທຸກຢ່າງແລ້ວ. ສ່ວນຄອບຄົວຂອງຍາຍປຸ້ມເພິ່ນກະຂໍກິນກ່ອນເນາະ, ແລ້ວເພິ່ນກະຊິໄປພັກຜ່ອນ. ນັ້ນ ເຫັນບໍ່ ປາໜຶ້ງມະນາວອິດຕາເວດ ພີ່ນ້ອງເອີຍ, ບໍ່ໄດ້ໄປໜຶ້ງໃຫ້ເສຍເວລາເລີຍໃດ໋, ຕົ້ມຄານີ້ເລີຍ, ຕົ້ມໃຫ້ມັນສຸກຄານີ້ເລີຍ, ແລ້ວເຮົາກະເອົານ້ຳທີ່ເຮົາປຸງລຽບຮ້ອຍແລ້ວ ເທລາດລົງໄປເລີຍຈ້າ, ກະເປັນອັນວ່າກິນໄດ້ເລີຍ. ເທິງກິນເທິງຮ້ອນເທິງແຊບຈ້າພີ່ນ້ອງເອີຍ, ເທິງເປົ່າ. ກິນຍາມຮ້ອນເນາະພີ່ນ້ອງເນາະ, ຄິດເບິ່ງວ່າມັນເປັນລັກສະນະໃດ, ປາກໂປ່ງໄປເບິດພຸ້ນແຫຼະ. ເຮີໆ ມຶງຢ່າຈື່ບາດນີ້.